LAHDC Leh conducted a prayer meeting at the Council Secretariat to pay tribute and homage to His Eminence Late Ladakh Chosje Togzan Rinpoche Konzok Thupstan Stanze Gyaltsen Pal Zangpo, who attained Mahaparinirvan. The prayer meeting was presided over by Chairman CEC Tashi Gyaltsen in the presence of His Eminence Tsantrul Rinpoche and MP Ladakh Jamyang Tsering Namgyal. It was attended by the Executive Councillor RED Tashi Namgyal Yakzee, Executive Councillor of Minority Affairs Ghulam Mehdi, Executive Councillor for Agriculture Stanzin Chosphel, councillors and nominated councillors, DC Leh Shrikant Suse, BDC chairpersons, and all the heads of the departments of Leh district. As a mark of the respect to the departed soul of the Rinpoche, a 2-minute silence was observed. Nominated Councillor Konzok Tesfel spoke about the Rinpoche's contribution as a spiritual leader and as a minister. He also spoke about his contribution in preserving of Ladakhi culture and heritage on a wider scale. ཏེ་ནེ་དེ་རིང་བདེན་པ་རང་ཏེ་ནེ་མ་ཁོང་ཁྲོའི་སྤེ་ར་ཞིག་ང་ཏང་ཚང་མའི་བྱུང་བ་བྱུང་། ཏེ་ནེ་ང་ཏང་ཚང་མའི་མ་ནེ་རིན་ཅན་ནང་དྲིན་ཅན་ང་ཏང་རྩ་བའི་བླ་མ་ང་ཏང་སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ཏེ་ནེ་ང་ཏང་ཚང་མའི་གཞུང་ནེ་ཏེ་ནེ་མེད་ཁན་སྐྱོད། ཏེ་ནེ་ཁོང་བདེན་པ་རང་ཏེ་ནེ་སྙིང་ཟུག་ཅིག་ནང་མཉམ་པོ་ཏེ་ནེ་ཁོང་ང་ཏང་ཚང་མའི་གཞུང་ནེ་མེད་ཁན་སྐྱོད། ངས་ཏེ་ནེ་པུ་ར་ལ་དྭགས་རང་སྐྱོང་ཚོགས་པའི་ཚབ་ཞུས་ཏེ་ལ་དྭགས་སི་མི་མང་སི་ཚབ་ཞུས་ཏེ་ངས་རིན་པོ་ཆེ་སྐུ་མདུན་ནི་ཏེ་ནེ་རི་ཨིན་ཀར་ནེ་ཤན་པོ་མགྱོགས་པ་ང་ཏང་གཞུང་ང་ཡང་སྐྱར་ང་ཏང་ཕེབས་ཤེས་སི་ངས་གསོལ་བ་སྨོན་ལམ་ཞུ་ཡིན། ཏེ་ནང་ན་མཉམ་པོ་ཏེ་ནེ་རིན་པོ་ཆེ་སྐུ་མདུན་ནི་པུ་ར་ནང་མི་ནང་གཉེན་དྲུང་ནང་ཚང་མ་ང་ཏང་འབྲི་གུང་བཀའ་བརྒྱུད་དེ་ཙམ་ཞིག་ང་ཏང་དགོན་པ་ཡོད་ལ་དྭགས་སི་མི་མང་ཚང་མ་ལ་ངས་ཏེ་ནང་ཁོང་མཉམ་པོ་ཤ་ཚ་ངོ་འཇུ་ཡིན། ནང་ངས་དེ་རིང་ཏེ་ནང་ཞུ་ཅེས་ཡིན་ཀི་ང་ཞ་ཉེ་ཞ་ནང་མཉམ་པོ་ཡིན་ཟེར་ཏེ། ཏེ་ནེ་བདེན་པ་རང་ང་ཏང་རིན་པོ་ཆེ་སྐུ་མདུན་ནི་མི་ཚེ་མཛད་རྣམ་མི་སྐོར་ལ་ད་ང་ཏང་ཞུས་ཏེ་ཚར་ཅེས་མེད་ད་ནོག། མ་ཡིན་ནའང་ང་ཏང་རྩ་བའི་བླ་མ་འོ་ནེ་མ་ཆེན་མོ་ང་ཏང་ལ་དྭགས་སི་མི་མང་སི་ཀ་ང་ཏང་བཀའ་དྲིན་སྐྱང་ང་མཛད་དེ་ནོག། ཀ་ཙ་ནེ་ལ་དྭགས་ལ་ཏེ་ནེ་བདེན་པའི་ང་ཏང་རྩ་བའི་བླ་མ་འོ་ཙོགས་སུ་ནི་བྱིན་རླབས་ང་ཏང་དགོས་འདོམས་ཡོད་པིན། ལ་དྭགས་མ་རྒྱབ་པ་ཡོད་ཙ་ནེ་ལ་དྭགས་ལ་མ་འོ་བརྒྱལ་ཐོང་བའི་དུས་སུ་ནི་ཀ་ཏེ་ནེ་ཡིན་ན་རྩ་བའི་བླ་མ་འོ་ནེ་ང་ཏང་མི་མང་ལ་ང་ཏང་རེ་བ་སྐྱེ་བཅུག་གིན་ནང་ཁོ་རང་འོ་ནེ་བཀའ་དབང་བཀའ་ཆོས་སུ་ནི་བཀའ་དྲིན་སྐྱང་ནང་ཏེ་ནེ་ལ་དྭགས་སི་མི་མང་ལ་བྱིན་རླབས་སལ་ལེ་ནང་ཏེ་ནེ་ལ་དྭགས་པོ་དེ་རིང་ངེ་ཟུག་ལ་དྭགས་ཤིག་ང་ཏང་ཕུན་སུམ་ཚོགས་པའི་ལ་དྭགས་ཤིག་གྱུར་ཏེ་ཡིན། རྟོགས་ལྡན་རིན་པོ་ཆེ་སྐུ་མདུན་ནི་ཏེ་ནེ་བདེན་པ་རང་ཆོས་སི་ཐོག་གཅིག་པོ་ནེ་མན་པ་ཏེ་ནེ་ང་ཏང་སྤྱི་ཚོགས་སི་ནང་ཏེ་ནེ་ནམ་ནམ་ལ་དྭགས་ལ་ལ་དྭགས་སི་མི་མང་ལ་ཞབས་ཕྱི་ཞུ་དགོས་ཤེས་སི་ང་ཏང་སྐབས་ཤིག་བྱུང་ང་མཛད་དེ་ཡོད། ཏེ་ནེ་ཏེ་ཙ་ནེ་ཏེ་ནེ་རིན་པོ་ཆེ་སྐུ་མདུན་ངོ་ནི་གོ་བ་བིང་སྟེ་ཕྱག་ལས་མ་མང་པོ་མཛད་དེ་ཡིན། ཏེ་ན་ངས་ཞུ་བ་ན་ཏེ་ནེ་ང་ཏང་ཡུ་ནི་ཡན་ཊེ་རི་ཊོ་རི་ཙོགས་སི་འབད་བརྩོན་ངོ་ནི་ནང་ཏེ་ནེ་རིན་པོ་ཆེ་སྐུ་མདུན་ནི་མ་ཕྱག་ལས་བཟང་པོ་ནང་མ་དྲག་པོ་མཛད་དེ་ཡིན། དེ་རིང་ང་ཏང་ལ་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་པ་མཛད་དེ་ཡོད་ན་ཏེ་ནེ་ཏེ་འོ་ནི་ནང་ཏེ་ནེ་སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ངོ་ནི་ཡང་ཕྱག་མ་རྒྱས་པ་ནང་མཉམ་པོ་ཕྱག་ལས་མཛད་དེ་སྐུ་དྲིན་ལ་ང་ཏང་ཚང་མ་དེ་རིང་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་སྟེ་ཡིན། ཏེ་ནང་ན་མཉམ་པོ་ཏེ་ནེ་ང་ཏང་རིན་པོ་ཆེ་སྐུ་མདུན་ངོ་ནི་ཏེ་ནེ་ང་ཏང་ཇམ་མུ་ཀ་ཤི་མིར་རི་ནང་ང་ཏང་ལ་དྭགས་ཇམ་མུ་ཀ་ཤི་མིར་རི་ནང་ཡོད་ཙ་ནེ་ཏེ་ནེ་རིན་པོ་ཆེ་སྐུ་མདུན་ངོ་ན་ཏེ་ནེ་ཏེ་ན་ MLC ནོ་མི་ནེཊ་མཛད་དེ་ཏེ་ནེ་མི་ནི་སི་ཊར་རི་གོ་སའི་ཀ་བཞུགས་ཏེ་ལ་དྭགས་སི་མི་མང་ལ་ཞབས་ཕྱི་ཞུ་ཅེས་སི་སྐབས་ཐོབ་སྟེ་ཡིན། ཏེ་ནེ་ཏེ་ཙ་ནེ་ཡང་རིན་པོ་ཆེ་སྐུ་མདུན་ནི་མ་ཕྱག་ལས་རྒྱས་པ་ལ་དྭགས་སི་ཀ་མཛད་དེ་ཡིན། འོ་ལ་དྭགས་སི་ཕྱིན་ཆད་ངོ་བརྟན་པོ་ཅོ་ཅེས་སི་ང་ཏང་ཏེ་ཙོགས་བསམ་པ་རེ་ཁུར་ཏེ་ཕྱག་ལས་མ་རྒྱས་པ་མཛད་དེ་ཡིན། ངས་བདེན་པ་བསམ་མ་རག་ཏེ་ནེ་ང་ཏང་མ་བསོད་བདེ་མེད་ཁན་སོང་ཨི་ཙོགས་མ་ནེ་དྲིན་ཅན་རྩ་བའི་བླ་མ་ཏེ་ནེ་ང་ཏང་ཚང་མའི་གཞུང་ནེ་མེད་ཁན་སྐྱོད། སོང་པ་སང་རེ་བ་ཏེ་ནའོ་ཡིན། རིན་པོ་ཆེ་སྐུ་མདུན་རི་ཨིན་ཀར་ནེ་ཤན་ནེ་ནང་ང་ཏེ་ནེ་ཡང་མགྱོགས་པ་ལ་དྭགས་ས་ང་ཏང་ཡིན་ན་ལ་དྭགས་སི་ས་ཆ་ཏེ་ཀ་སྟམ་ཞིག་ཟེར་ཏེ་གསོལ་བ་སྨོན་ལམ་ཡིན། ཏེ་ནེ་ཏེ་ནའོ་ངས་ཞུ་ཅེས་ཡིན། དག་ཏེ་དག་ས་ཏེ་ནེ་རིན་པོ་ཆེ་སྐུ་མདུན་ཨི་ཀ་ནེ་ཨི་སང་སྔུན་ལ་རྒན་ཚེ་དཔལ་ཡང་མོལ་ལ་མཛད་དེ་ནོག། ཏེ་ནེ་ཐུགས་དམ་མ་དག་ས་བཞུགས་ས་མཛད་དེ་ནོག་བཞུགས་རུག། མེ་ཌི་ཊེ་ཤན་ཕོརམ་མི་ནང་སྐྱོད་དེ་ནོག། སོང་པ་སང་ཏེ་ནེ་ཡོང་ཅེས་ཅན་ནེ་ཞག་སོང་ནེ་ན་ཏེ་ནེ་ཁོང་ནེ་ང་ཏང་ སྟིང་མཇུག་གི་ཟུག་ཤ་མི་མང་ལ་མཇལ་ཁ་ཐོབ་ཅེས་ཡང་ང་ཏང་རེ་བ་ཅོ་ཨིན། ཏེ་བོ་ནེ་སྐོར་ལའང་ད་རུང་གྲབས་ཐུར་ཐུར་སྐྱོད་ད་འགྲོ། ངས་ཏེ་ན་ཞུ་ཅེས་ཨིན་ཀི་ང་ཏང་ཚང་མ་ཏེ་ན་ཨིན་ཀི་བསོད་བདེ་ཅན་ཨིན། ལ་དྭགས་སི་མི་མང་ཨི་ཙོགས་རྩ་བའི་བླ་མ་ང་ཏང་གཞུང་ང་ཡོད་པིན། ཨིན་ན་ང་ཏང་མང་ཉུང་ང་ཏང་བསོད་བདེ་མེད་ཁན་ཞིག་ཡོད། རིན་པོ་ཆེ་སྐུ་མདུན་ང་ཏང་གཞུང་ནེ་དེ་རིང་མེད་ཁན་ཞིག་ཡོད། སོང་པ་སང་རེ་བ་ཏེ་ན་ཨིན། ཏེ་ནེ་མགྱོགས་པ་རི་ཨིན་ཀར་ནེ་ཤན་ན་ཕོརམ་མི་ནང་ཏེ་ནེ་ཡང་ལ་དྭགས་ལ་ལྟམས་སེན་ཟེར་ཁན་བོ་ཏེ་ན་སོ་མོ་ལ་མེད་ཀ་ས་ཆུ། ཡབ་དཀོན་མཆོག་ཚུལ་ཁྲིམས་དང་ཡུམ་སྐལ་བཟང་སྒྲོལ་མ་གཉིས་ཀྱི་སྲས་སུ་ཏེ་ནེ་ལ་ལོག་བྱང་ཐང་ཏེ་ནེ་དུར་བུག་ཉམས་པོ་ན་སྐུ་བལྟམས་མ་མཛད་དེ་ནོག། སོང་པ་སང་ཏེ་སྐུ་བལྟམས་མི་རིང་དུ་ཀ་ཏེ་ནེ་རིན་པོ་ཆེ་མ་རྟགས་མཚན་མ་མང་པོ་ཞིག་གང་ཕེབས་ཚེ་ནོག། སོང་པ་སང་རིན་པོ་ཆེ་སྐུ་བལྟམས་པའི་སྟིང་ནེ་ཏེ་ནེ་གཞུང་ང་ཁ་ཏེ་ནེ་ཚོགས་ཞུགས་པ་མ་ལུས་སང་མཉམ་པོ་རིན་པོ་ཆེ་ཨ་ནི་ལས་ནང་ཁོ་ནེ་ཏེ་ནེ་ར་མའི་འོ་མ་ཕུལ་ཏེ་ཏེ་ནེ་ཏེ་ཙོགས་ང་ཏང་སྐུ་ཚེ་ན་བཞུགས་སེ་ནོག། སོང་པ་སང་ཏེ་རིན་པོ་ཆེ་དགུང་ལོ་ཆུང་དུས་སི་སྐབས་ལ་ཏེ་ནེ་ཅི་པི་ང་ཏང་ཅི་ཆོག་ང་ཏང་ཧྲོན་ཅན་ཅིག་ཏེ་རིགས་སྐྱོད་ད་ལ་མཉམ་པོ་ཏེ་ནེ་དག་ས་ནེམ་གོ་ཁ་ཏེ་ནེ་རིན་པོ་ཆེ་ཆུང་དུས་སི་ཀ་རྡོ་བ་ཕ་ལོང་ཀ་ཡི་ཙམ་འཕགས་པ་སང་ཏེ་ནེ་ཏེ་ཀ་དག་ས་རིན་པོ་ཆེ་ཞབས་རྗེས་ང་ཏང་ཚང་མའི་ཅ་ལ་མ་ནེ་མཇལ་རྒྱུ་ཡོད་དེ་ནོག། ཏེ་སྟིང་ནེ་ཏེ་ནེ་ལ་དྭགས་ནེ་ཏེ་ང་ཏང་བསླབ་པ་སློབ་གཉེར་མཛད་དེ་ནོག། ཏེ་སྟིང་ནེ་ཏེ་ནེ་རིན་པོ་ཆེ་བོད་ལ་ནི་གདན་ཞུས་ཏེ་སང་ཏེ་ནེ་ཉི་མ་ལྕང་རའི་ཏེ་ནེ་ཞལ་འདྲེན་ན་ཏེ་ནེ་རིན་པོ་ཆེ་བསླབ་པ་སློབ་གཉེར་ནང་ཐོས་བསམ་མ་མང་པོ་ཞིག་མཛད་དེ་ནོག། ཏེ་ནེ་ང་ཏང་འབྲི་གུང་ཏེ་ནེ་བཀའ་བརྒྱུད་ཀྱི་ཏེ་ནེ་ཁྲི་ཚབ་རིན་པོ་ཆེ་དྲུང་ནེ་དབང་ལུང་མན་ངག་ཚང་མས་མ་ཞུ་བ་མཛད་དེ་ནོག། ཏེ་སྟིང་ནེ་1959ལོ་ཏེ་ནེ་བོད་ན་ཏེ་ནེ་གནས་སྟངས་པོ་རྒྱལ་ལ་མ་ལུས་ན་མཉམ་པོ་ཏེ་ནེ་རིན་པོ་ཆེ་ལ་དྭགས་ཡང་ང་ཏང་ཡོང་བ་གདན་འཁོར་ཏེ་ཕེབས་པ་མཛད་དེ་ནོག། ལ་དྭགས་གདན་འཁོར་ཏེ་སྟིང་ནེ་ཏེ་ནེ་རིན་པོ་ཆེ་མཚོ་པདྨ་ཁྱེར་ཏེ་ན་ཏེ་ནེ་རིན་པོ་ཆེ་ཅི་ཆོག་བདུད་འཇོམས་རིན་པོ་ཆེ་མཇལ་ལ་མཛད་དེ་ནོག། ཏེ་ནེ་བདུད་འཇོམས་རིན་པོ་ཆེ་དྲུང་ནེ་ཏེ་ནེ་གཏེར་སྟོན་ནེ་ཏེ་ནེ་ང་ཏང་རྙིང་མའི་ཏེ་ནེ་ཡང་བཀའ་དབང་བཀའ་ཆོས་མང་པོ་ཞུ་བ་མཛད་དེ་ནོག། སོང་པ་སང་ཏེ་ནེ་ཏེ་སྟིང་ནེ་རིན་པོ་ཆེ་ཏེ་ནེ་ཅི་ཆོག་ལ་དྭགས་སི་ན་ཏེ་ནེ་ང་ཏང་ཤམ་སྟོད་གཞུང་གསུམ་མེ་ན་ཏེ་ནེ་མི་མང་གུན་ནེ་ན་ཏེ་ནེ་རིན་པོ་ཆེ་བཀའ་སློབ་མ་བཀའ་དྲིན་ཟབ་མོ་བསྐྱངས་མཛད་དེ་ནོག། དམིགས་བསལ་བཅོས་ཏེ་ཏེ་ནེ་འབྲི་གུང་བཀའ་བརྒྱུད་དེ་ཏེ་ནེ་མཐོང་བ་བརྒྱུད་པའི་ཕྱག་ལེན་ནང་ཏེ་ན་ཙོགས་ཙམ་ཞིག་ང་ཏང་ཅི་ཆོག་བླ་མའི་མཛད་རྣམ་ཡོད་ཏེ་བོ་ནེ་སྤེལ་ལ་མཛད་དེ་ནོག། ཏེ་ནེ་བོད་ལ་ཁྱེར་ཏེ་ན་ཏེ་ནེ་རིན་པོ་ཆེ་བ་ལོག་རིན་པོ་ཆེ་དྲུང་ནེ་ཏེ་ནེ་བཀའ་འགྱུར་རི་ཏེ་ནེ་ལུང་ཞུ་བ་མཛད་དེ་ནོག། ཏེ་ནེ་བཀའ་འགྱུར་རི་ཏེ་ནེ་ལུང་བོ་ཁྱེར་ཏེ་ན་རིན་པོ་ཆེ་ལ་དྭགས་ཕེབས་པའི་ཏེ་ནེ་ཆུ་ཤུལ་ལེ་ན་ཏེ་ནེ་བཀའ་འགྱུར་རི་ལུང་སལ་ལ་མཛད་དེ་ནོག། ཏེ་ན་ཙོགས་ཌེ་ར་ལྡུན་ན་ལུང་སལ་ལ་མཛད་དེ་ནོག་ཞུ་ཅེས་ཨིན། སོང་པ་སང་ཏེ་མན་པ་ལ་ཏེ་ནེ་རིན་པོ་ཆེ་སྐུ་ཚེ་མཛད་རྣམ་མི་ནང་ནེ་གཙོ་བོ་གཅིག་གཅིག་ཁྱེར་ཏེ་ན་ཏེ་ནེ་ང་ཏང་ལ་དྭགས་སི་རྒྱལ་རབས་པའི་ང་ཏང་ཕྱག་དཔེ་བརྩམས་མ་མཛད་དེ་ནོག། ཏེ་ནེ་ཙོགས་འབྲི་གུང་ཐེག་ཆེན་བསྟན་པའི་སྙིང་པོ་ང་ནེ་ཏེ་ནེ་ཕྱག་དཔེ་བརྩམས་མ་མཛད་དེ་ནོག། སོང་པ་ཏེ་མན་པ་ཆོས་ཕྱོགས་དང་འབྲེལ་ཏེ་ཏེ་ནེ་ལ་དྭགས་ཤམ་སྟོད་གཞུང་གསུམ་ན་འབྲི་གུང་བཀའ་བརྒྱུད་གཅིག་པུའི་མ་ཡིན་པ་ལ་ཤམ་སྟོད་གཞུང་གསུམ་ན་མ་རིན་པོ་ཆེ་མ་ན་བཀའ་སློབ་བཀའ་དྲིན་པོ་ང་ཏང་ཨི་ཀ་དེ་རིང་ང་ཏང་ཞུས་ཏེ་ཚར་ཅེས་མེད་དེ་ནོག། མཉམ་པོ་མཉམ་པོ་ཏེ་ནེ་རིན་པོ་ཆེ་ང་ཏང་སྲིད་དི་ཕྱོགས་ང་ཏེ་ཏེ་ནེ་ཕེབས་པ་མཛད་དེ་ཏེ་ནེ་ཅི་ནོག་ལ་དྭགས་ཨེ་ཕེར་ནང་ཏེ་ན་ཙོགས་པ་ལ་ནིང་ང་ཏང་ MLC ཡ་བཞུགས་ཏེ་ཏེ་ནེ་མི་ནིས་ཊར་ཡ་བཞུགས་པའི་སྟིང་ནེ་ཨིན་ན་ཙོགས་ང་ཏང་ཕྱིའི་དངོས་པོ་ཙམ་ཞིག་ཡར་རྒྱས་མཛད་དགོས་ཤེས་སོ་ཏེ་ས་མཛད་དེ་ཨིན་ནོག། ཨིན་ན་རིན་པོ་ཆེ་ཏེ་ནེ་དག་ས་མི་ནིས་ཊར་བཞུགས་པའི་སྟིང་ནེ་ཏེ་ནེ་